ଭାଇମାନେ ଆସ, ଆଏଜ୍ ତମକୁ ମୁଇଁ ଗୁଟେ ଅଲଗା ପ୍ରକାର ଖଟ୍ ଦେଖାବି, ଯେନ୍ଟା କି ଶାଢ଼ୀ ଥି ବନିଛେ। ଦେଖ, ଶାଢ଼ୀକେ ଆମେ ସିଲେଇ କରି ଏନ୍ତା ଇଟା ବନେଇଛୁଁ। ତ ଆସ ଦେଖବା ତାର ପୁରା ପ୍ରୋସେସ୍ କେନ୍ତା ହେବା। ଶାଢ଼ୀଟା ଫାର୍ଷ୍ଟ 4-4 ଇଞ୍ଚ ଉଷାରର କଟା ହେଇଛେ, ପୁରା ଲମ୍ବା ଲମ୍ବା କରିକରି 4 ଇଞ୍ଚ ଉଷାରର ହେବା, ପୁରା ଲମ୍ବା ଲମ୍ବା, ଆଉ ତାହାକେ ଜଏନ୍ କରାହେବା। ଏଟାକେ ଏନ୍ତା ଜଏନ୍ କରବେ ପୁରା ଭଲସେ, ଯେନ୍ତା ହେବା ଦୁଇ ସାଇଡ୍ ଦିନୁ କରି କରି, ଆଉ ତାରପରେ ଏଟା ସିଲା ହେବା। ତାରପରେ ଏଟାକେ ମୁଡ଼ିକିରି ସିଲା ହେବା। ମୁଡ଼ଲା ପରେ ପ୍ରାୟ ଧରୁନ୍ 1 ଇଞ୍ଚ ହେବା ଏଟା। ଆଉ ମୁଡ଼ିକିରି ସବୁକେ ସିଲା ଯିବା, ଆଉ ଗୁଟେ ଜାଗାରେ କେନ୍ସିନେ ଷ୍ଟୋର୍ କରାଯିବା, ଯେନ୍ଟାକି ଲାଷ୍ଟକେ ଖଟ୍ ଗୁନ୍ଥମା ଆମେ। ଏନ୍ତା ଆପଣ କେନ୍ସି ଜାଗା ଥି ବି ଗୁଟେ ତାକେ ଷ୍ଟୋର୍ କରିକି ରଖବେ ଭଲସେ। ଏଖେନ୍ ଖଟ୍ ଗୁନ୍ଥବାର୍ ଷ୍ଟାର୍ଟ କରିଦେଲୁ। ଏଟା ଦେଖିପାରବେ, ଏଟା ଯେନ୍ତା ଆମେ ନର୍ମାଲ୍ ଖଟ୍ ଗୁନ୍ଥସୁଁ ହେନ୍ତା ହିଁ ରହେବା। ଆଉ ତାରପରେ ଫାଇନାଲ୍ ଦେଖମା ଏଖେନ୍। ଲାଷ୍ଟରେ ଦେଖୁନ୍ ଖଟ୍ କେନ୍ତା ଡିଜାଇନ୍ ଥି ବନଲା। କମେଣ୍ଟରେ ଆପଣମାନେ କହେବେ ଖଟ୍ ବନାବାର ନୂଆ ଡିଜାଇନ୍ ଆପଣଙ୍କୁ କେନ୍ତା ଲାଗଲା, ଆପଣ ଇ ଲେଖେ କେଭେ ବନେଇଛନ୍ କାଁ ଘରେ? ଭିଡ଼ିଓକେ ଲାଇକ୍ କରବେ, ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଫେର୍ ମିଲମା ଫେର୍ ନୂଆ ଭିଡ଼ିଓ ନେଇକରି।